ሰላመትነ፣ ዐፍወን፣ ሰላመትነ ትብጽሐኩም። ካርኒቫል ማሕበር ወጠን አዋልድ አንሳት ገብአ። እድንያይ ጀራይም እት ረአስ አንሳት እግል ልብጠር። ሰላመትነ ትብጽሐኩም፣ እት ረሂም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ደትሌኮ አክባር እቀድም እግልኩም። እብ መናሰበት 40 ሰነት መትአሳስ ማሕበር ወጠኒ አዋልድ አንሳት ኤረትርያ፣ መሻረከት አንሳት እት ንዳል ወሕርየት፣ አድመኖት ስያደት ወብናእ ዐድ ለሸርሕ ካርኒቫል፣ ዮም 27 ኖቨምበር እት ሸዋርዕ አስመረ ትቀደመ። ለአሰናይና እግላ ሹዕለት ሕርየት ወተአምርተ መሳዋት ለሰርገለት አንሳይት ሐንቴ ለልብል ስቅራት፣ ምን ባካት ሽዳ እብ ማርሺን ባንድ አስክ ሜዳን ሄለል ሰብተምበር ለበጽሐ ካርኒቫል፣ ወዚረት ዐመል ወደማነት እጅትማዕየት አሰይዳ ልኡል ገብረአብ ወሓክም አቅሊም ግብለት ሜጀር ጀነራል ረመዳን ዑስማን አውልያይ እንደ ደሐረው አትበገሰው። ጽበጥ ናይላ ካርኒቫል ህዬ እግል ምህነት ወተረት እት ወዛራት፣ ቅዋት ድፋዕ ወአምን፣ ሸሪካት ወእዳራት ለነሽጠ አዋልድ አንሳት ለሸርሕ ቱ። እት ሜዳን ሄለል ሰብተምበር እተ ለገአ እሕትፋል ከሊመት ለአስመዐት መስኡለት ለመሕበር እት አቅሊም ምግብ አሰይዳ አለም በላይ፣ ሄራር 40 ሰነት መሕበር ወጠን አዋልድ አንሳት ዝያድ ኩሉ ሒለት፣ ውሕደት ወነዘሞት ክም ወድሕ እንደ አሸረት፣ ለመሕበር ለትበገሰ እግሉ ሀደፍ ወለትከሬት እቱ እማነት እት መዓል እግል ለአውዕል፣ እት ቀበት ወካርጅ ዐድ አንሳት እንደ አፍዘዐ ወእንደ ነዘመ፣ እብ ፍክር ሌጣ እንዴ ገብእ፣ አንፋሩ እት ኩሉ መጃላት እንደ ሻረከያ፣ እግል ሐቀን ወመሳዋተን እግል ልናድላ ሒለት ወምርወት ክምሰል ከልቀ እግለንመ አትፋቀደት። ዕልብ 40 ሰነት መትአሳስ መሕበር ወጠን አዋልድ አንሳት ኤረትርያ፣ ሰነት ዝክረት ሌጣ እንዴ ትገብእ፣ ሰነት ጌማም ተ ለቤለት አሰይደ አለም፣ አዋልድ አንሳት እት ቀዋኒን ወስያሳት እግላ ለሀላ ለትሳወ ሐቅ ወአብካት እብ ዋጅብ እግል ልትነፈዕ እቡ፣ ለትትጃገር ቅወት ወተዕሊም እግል አከዶት ህዬ ዝያድ ካድም ክምሰል ለአትሐዘ አሸረት። ለካርኒቫል እት ሜዳን ሄለል ሰብተምበር እባ ለዳለ ዕፌ ናይር ዐለ። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ ወወዚር አራዲ፣ ማይ ወድዋር አሰይድ ተስፋይ ገብረስላሴ፣ እት ዮም 27 ኖቨምበር እት ሙዴርየት ሰረጀቃ ለትሸቀ አክረት እግል ልግንሖ ዝያረት እንደ ወደው፣ ስካን እት ዕቅበት ማይ ወጨበል ለአንበተው ሸቅል እግል ለአተላልዉ አትፋቀደው። ክልኤ ለሰብ ሰልጠት እት ሙዴርየት ሰረጀቃ እዳራት ደዋይሕ ደፈራ፣ ዐዲ ኮሎም፣ ደቅ ጴጥሮስ፣ ገረሚ፣ መቀርካ፣ ዐዜን ወኳዜን ምስል እዳሪን እተ ለወደው ህድግ፣ ቀደም እላ ለትሸቀ አክረት እግል ልትዐቀብ ወልስኔ ወሐዲስ እግል ልትሸቀ ትፋነው። ለእዳሪን ናይለ ድዋራት እብ ጀሀቶም፣ ሕኩመት እት ሸቅየት ናይለ አክረት እግለ ወዴተ እግሎም ሰዳይት ሐቆ ለሐመደው፣ እግላ ለትደቀበ ነሻጣት ዱሉያም ክምሰልቶምመ ዲበ መናሰበት አከደው። እት እዳረት አቅሊም ምግብ መስኡል ፈርዕ ብንየት ተሕትየት ሐርስ ኢንጅኔር አብርሃም ዳንኤል እግል ኤሪና እተ ሀበየ ሐብሬ፣ ወራታት ሸቅየት አክረት እተ ሙዴርየት ምን ወርሕ ኦክቶበር 2018 እንደ አንበታ ለአተላለ ክም ሀላ፣ አስክ እለ ሄነ እት 11 ዐዶታት ክምሰል ተመ ወደሐ። እብ ዓመት 69 አክረት ክምሰል ሸቃ ለሸርሐ ኢንጅኔር አብርሃም፣ እዳረት አቅሊም ምግብ ሐድ 2 ሚልዮን ናቅፋ ክም አፍገረት እግሉ ወሸዐብ እብ ነሐሩ ዶር ዐቢ ክምሰል ወደ ሄነ አትአመረ። ምን ዮም 15 እስክ 30 ኖቬምበር እት አቅሊም ግብለት በሐር ቀያሕ ገብእ ለሀላ ወጠንያይ ፊራሮ ፍድኢት ድድ ሕማም ያብሶ ወተውዘዕ ቪታሚን ኤ እብ ዐውተ እግል ልሰርገል ዶር ምህንይን ዓፍየት ዐቢ ክምሰል ዐለ ትሸርሐ። ስካን ምዴርየት ግብለት ደንካልያ እብ አሳስ ለሀበዋ ሐብሬ፣ ፈዛዐት ሸዐብ ዲብ ትትወቀል ሰበት መጸት ለለዐዴ ሕማማት ክም ነቅሳ እንደ አሸረው፣ ሰርገል ፍድኢት ያብሶ ወተውዘዕ ቪታሚን ኤ ፈድል መሻረከት ሸዐብ ወምህንይን ዓፍየት እባ ወደው ተዕቢኣት ክምሰል ተሐቀቀ አከደው። ለዲብ ረይም ወጽርግያ ወመዋሰላት ለአለቡ ባካት ለነብሮ ስካንመ መትነፈዐት እግል ልግብኦ ምህኒን ዓፍየት ዐውታት ብዙሕ ወረይም እንደ ጌሰው ለህይቦ ለህለው ክዳማት መሰባሎም ክምሰል ለአርኤ እንደ አሸረው ሄኒ ሐምዴሆም ቀደመው። ለሃይበት ረአይ እንደ አትለው፣ ኢመትከምካም ዐዶታት ምን አብካት ወዐቦት ግራ ሰበት በልስ መትከምካም እምበል ሕላል እግል ልትከደም ትላከው። ለፊራሮ እግል ልሰርገል እት ኩሉ ባካት ተዕቢኣት ክምሰል ገብአ ለሐበራ መስኡል መአሰሳት ዓፍየት እት ሙዴርያት ዐሰብ ወግብለት ደንካልያ ሻብ መሐመድ ዑስማን፣ ፍዲት ለኢነስአ ምዋጥን እግል ኢለህሌ ወዱ ለህለው ጅህድ ዋጅቦም ክምሰልቱ እንደ አሸራ፣ ሸዐብ ለወደ እግሎም አትናያት ሄኔ ሐመደ። ፈርዕ ዓዳት ወርያደት አቅሊም ቅብለት በሐር ቀያሕ፣ እት ተንዚም አርዛቅ ወናይ ዐዋዲ ውርስ ለከስስ ተእሂል፣ እት ዮም 25 ኖቬምበር እግል 150 አንፋር ውዛረት ርዝቅ በሐር፣ መርከዝ ክዳማት ሄራር በሐር ወቅወት በሐር ኤረትርያ ነዘመ። ዳይረክተር ናይለ ፈርዕ አሰይዳ ዜነብ ዑመር፣ እተ አቅሊም እት አራዲ ወቀበት በሐር ለህላ ውርስ ዓዳት ወአርዛቅ ክም ልትረከብ፣ መትአያስ ሰበት ኢረክበ፣ ላኪን ብዙሕ አሳር ክም ከርባ እንደ ሐበረት፣ ታርፍ ለህላ እግል አንገፎት ወዲብ አጅያል እግል ዐደዮቱ ሽቅል ሕበር ክምሰል ለአትሐዘ ሸርሐት። አንፋር መትሐፍ እዳረት አርዛቅ አሳር ጀዛይር ወበሐር፣ እተ ክምሰልሁመ አርዛቅ ውርስ ቀበት በሐር እባ ልብል አርእስ ሸርሕ ሐቆለ ተህየባ፣ ቀደምላ እት ምን ለዐል ምድር ለልትረከብ አሳር እንደ ረከዘው ሸቁ ምንመ ዐለው፣ እት ጀዛይር ወአግዳም በሐር ወእት ቀበት በሐር ለህለ አሳር ገዲም እግል ልትዐቀብ፣ ምስላ ለትፈናተው ክፋል መጅተማዕ ወሕኩመት እብ መትዓዋን ምስዳር እግል ትትነሰእ ዲቡ ሽቅሎም እንቡታም ክም ህለው ሄነ ሐበረው። መሽተርከት አርዛቅ በሐርና እግል ልትዐቀብ፣ መደት ጀለቦት ዐሳ መራቀበት እግል ትግባእ፣ ሕድ ለሸብህ ተእሂል እብ ርሒቡ እግል ልትሀየብ፣ ምስል ውዛረት ርዝቅ በሐር ለህሌት መዓወነት እግል ትተረድ ለልብል አራእመ አቅረበው። ወዚር ርዝቅ በሐር አሰይድ ተወልደ ቀላቲ እተ ለአስመዐ ናይ መድብእ ከሊመት፣ እግል ዐዋዲ ወጅንስየት ኤረትርያ ወሸዐባ ለሸርሕ፣ እት አግዳም በሐር ወጀዛይር እተ ክምሰልሁመ እት ቀበት በሐር ለልትረከብ አሳር ገዲም ዋጅብ እህትማም እንደ ገብአ እግሉ እግል ዕቅበቱ ለሸቅል መትአንባቱ ለልትሐመድ ምንማቱ፣ እግል ሔሰት ፍገሪት እብ ሕበር እግል ልትሸቄ አትፋቀደ። እት ሙዴርያት መንደፈራ ወደቀምሐሬ፣ እት ሰነት ድራሰት 2018 2019 ለትከደመ ወራታት ድራሰት ዐባይ ለሔሰት ፍገሪት ክምሰል ትረከበት ምኑ፣ እት ዮም 20 ወ22 ኖቬምበር እትለ ለገብአ ተቅይም ሸርሐ። እት ሙዴርየት መንደፈራ፣ ልጅነት ምህሮ እግል ዐባይ ወሰብ ሽርከት መአሰሳት እተ ሻረከው እት ጌማም፣ መስኡል ምህሮ እግል ዐባይ እት አቅሊም ግብለት መምህር በላይ ኑር ሕሴን፣ እት ምህሮ እግል ዐባይ ምነ ሐልፈት ሰነት ለሔሳ ሽቅል ክምሰል ሰርገለ ሐበረ። እተ ሙዴርየት እት 13 ንቃጥ 353 ደረሳይ እት ምህሮ እግል ዐባይ ክምሰል ሰጀለው፣ ምን እሎም 319 ድራሰቶም እብ ዋጅብ ክምሰል አትመመው ለሸርሐ መስኡል ምህሮ ዐባይ መምህር ኤፍሬም አስፈሃ፣ ምስላ ሐልፋ ስስ ሰነት ዶል ልትመጣወር እብ ዕልብ ደረሳ ወፍገሪት ለልትሐምድ ክምሰል ዐለ ሄነ አብርሀ። ሕድ እባ ሸብህ እት ሙዴርየት ደቀምሐር እት ለገብአ ተቅይም፣ መስኡል በርናምጅ ምህሮ ዐባይ መምህር አብርሃም ያቆብ፣ 80 ምን ምእት ምነ ትሰጀለው እተ ለተለ ደረጀት ክምሰል ሐልፈው ሸርሐ። እት ደንጎባ ሙደራእ ክልኢተን ሙዴርያት ትትሰጀል ለህሌት ዐውቴ እግል ተአትሀምል ክምሰል አለባ እንደ ሐበረው፣ ኩለን እዳራት ደዋይሕ ድዋረን እግል ልፈትሻ፣ ቅውየት ለይአብደሄ እት ዐገሎ ምህሮ እግል ለአሻርክ አትፋነው። መሕበር ወጠን አዋልድ አንሳት ኤረትርያ ፈርዕ አቅሊም ጋሽ ባርካ፣ መናበረት አንሳት እግል አትሓያስ ገብእ ለሀላ ጅህድ ለተአትናይት ፍገሪት ክምሰል ትረከበት ምኑ፣ እት ዮም 23 ወ24 ኖቬምበር እት መዲነት ባረንቱ እተ ገብአ እጅትማዕ ትሸርሐ። እተ እጅትማዕ ፈህም አንሳት እንደ ትወቀላ፣ እት መሕበር እንደ ትከምከመያ፣ እት በራምጃት ዐማር ወምን አርዛቅ ወጠን ስዊት ክፍለት ወመሻረከት እግል ተህለ እግለን፣ መሕበር እስክ እዳራት ደዋይሕ እንደ ትከረ፣ እግላ ለትወቀለ ሽቅል አርደት ለአጠፍሕ ክምሰል ሀላ ትጌመመ። እግላ በርናምጅ እግል ሰርገሎት እት 12 ሙዴርያት ተእሂል ክምሰል ተህየባ ለሸርሐት ርኢሰት እዳረት ወማልየት ለፈርዕ አሰይዳ ስላስ ዮናስ፣ እግል ሰዳይት አንሳት እንደ ትበህላ ለአንበታ በርናምጅ ሰልፈት ፍገሪት እግል ትትረከብ ምኑ፣ ለሰለፈያ ዴነን እት ወክዱ እግል ልፍደያ አትፋቀደት። መስኡለት መሕበር ወጠን አዋልድ አንሳት ኤረትርያ ፈርዕ አቅሊም ጋሽ ባርካ ሰይዳ ይሕደጎ ዮሃንስ እብ ጀህታ፣ ነዘሞት አንሳት እግል ልደቀብ እት ደረጀት ሙዴርያት አፍረዓት እግል ልፈድብ ሐዲስ አግቡይ ልትባሰር ክም ሀላ እንደ ሸርሐት፣ መጥመጦር ለመናበረት አንሳት እግል አትሓያስ ገብእ ለሀላ ወራታት፣ ዴረት ዐዋዲ እግል ሸነኮት ክምኩም ሽቅል እግል ልግባእ ትፋኔት። ስካን እዳረት ደዋይሕ አዶብሓ መደት ከረም ካርበት ወእግል መዋሰላት መታክል ካልቀት ለዐለት ገበይ አዶብሓ ንኡሽ ዔለ ባቡ ቀድሐት ናቅፋ ዐሬርብ ሕሽክብ ክምሰሌሁመ ምን ክድመት ባጥረት ለዐለት እግል ሙዴርያት ቅሮራ ወአዶብሓ ለተአትራክብ ገበይ ረድምየት እብ ኬዋ አስነው። ለስካን እግል ኤሪና ተሀበዋ ሐብሬ ለፊራሮ ወራታት ትጃረት፣ ሐርስ ወማሕበራይ ጋራት እግል ሰርገሎት ሳድፍ ለዐለ መታክል ክድመት መዋሰላት እግል ተሀውን ለሀደፉ ክምሰልታመ አትአመረው። እቶም እንደ አትለው፣ እብ ፍንቱይ ገበይ ነቅፈ አዶብሐ ሰኒ ወአማን እኪት ሰበት ህሌት፣ እሊ ወድወ ለህለው ናይ ዶል አትሳናይ እንዲኢኮን ሐል ታምም ክምሰል ኢኮን እንደ አሸረው፣ እህትማም እግል ልግባእ እግሉ ህዬ አትፋቀደው። ሙዲር ሙዴርየት አዶብሐ አሰይድ መሐመድ ዑመር ድራር ህዬ፣ ሸዐብ እብ ምራዱ እበ ነስአ መባደረት ለበዝሐ ሸቅል ክምሰል ተመ ሐበረ። ሓይሳም መተቅብለትና ሐቆ እለ መትዓደይት ሄኒ አክባር ካርጅ። እት ረአስ አዋልድ አንሳት ለጀረ ጀራይም ሐል እግል ትግበእ እግሉ፣ ዐስሮታት አላፍ አዋልድ አንሳት ለሻረከየ እቱ አሴራር ሰላም፣ እት ብዝሓት ዐዶታት ገብእ ክምሰል አስመነ ትነሸረ። እት መዳይን አንከራ ወሜክሲኮ ሲቲ አሴራር ሰላም ወደየ ለዐለየ አዋልድ አንሳት እግል ፈንጠሮት ለትፈረረው አንፋር አምን፣ መሻክል ክምሰል ከልቀየ ለነሽረየ መራክዝ ወሳእል እዕላም፣ እት መዳይን ሞስኮ፣ ፓሪስ፣ ማድሪድ ወብዕዳት ዐባይ መዳይን ሕድ ለትሸበህ አሴራር ክምሰል ገብአት ልትሐበር። ሕኩመት ፈረንሳ ለአሴራር እበ ለከልቀዩ ድቁጣት እት ቀዋኒን ለዐድ ተቅይር እግል ትውዴ ሕሳብ ክምሰል ባመ ወደሐው። እት ሰነት 2017 እት ክለ አዲነ ሐድ 87 አልፍ አዋልድ አንሳት እበ እት ነፍሰን ለጀሬት ጀሪመት ክም ሞተያ ለወደሐ ተቃሪር መነዘመት ምጅልስ ቅራን፣ ለዕልብ ዲበ ሐልፈ 10 ሰነት ክምሰል ወሰካ ለተቅሪር ለአሽር። ብዝሓት ዐዶታት መንገፎ አዋልድ አንሳት እግል ልትዐቀብ ለለአቀድር ቃኑን እግል ልፍገር ምስዳር ሰበት ኢነስአያ፣ ጀራይም እት ረአስ አዋልድ አንሳት እግል ሸነኮት ጅህድ ብዙሕ ክምሰል ለአትሐዜ እግል ሕቁቅ አዋልድ አንሳት ለታብዓ መሕበራት ሸርሐየ። እት እንክር ምፍጋር ጸሓይ ኤውሮጳ ለትትረከብ ደውለት አልባንያ፣ 6.4 ሄክታር ለቅያሱ እርዕዳይ ምድር ክምሰል ሳደፈ ሕኩመት ለዐድ ሐበረት። እበ እት ዮም 26 ኖቬምበር ጽብሕ ምድር ለሳደፈ አርዕዳይ፣ እት መዲነት ቲራና ወድዋረ አስክለ 13 ነፈር ክም ሞተው፣ ዝያድ 600 ክምሰል ተሓከረው ወብዙሕ አብያት ክምሰል ደመራም አሙር ሀላ። ብዝሓም ኔብረት ናይለ መዲነት እት አብያት ፋርስ ድፉናም እግል ለህሉ ሰበት ቀድሮ፣ ዕልብ ናይላ ለሞተው ወለተሓከረው እግል ልወስክ ክምሰል ቀድር ወሳእል እዕላም ሸርሖ። ሸቃለ መንገፎ አርወሐት ወዴሽ አልባንያ ለእረይ እግል አድሐኖት እምበል ሕላሌ ከድሞ ክምሰል ህለውም አትአመረ። እሊ ዲብ አልባንያ ለሳደፈ እርዕዳይ፣ ዲብ ሐልፈ 10 ሰነት ምና ለትረአ ሕድ ለሸብህ ብቆት ለትደቀበ ክምሰልቱ፣ ወዲብ ዐዶታት ባልካን ወእንክር ግብለት ኢጣልያ ክምሰል ሰመዐመ ትነሸረ። ሕኩመት አልባንያ እግል አረይ እሊ ብቆት ሰዳይት ትወዴ ክም ህሌት፣ ወዚር ናይለ ዐድ ኤዲ ራማ እብ ትዊተር እተ ለነሽረዩ ሐብሬ አትአመረ። ከግድም ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃት ነሐ።